हेलो फ्रेंड्स, आजिर वीडियो पीएम किसान सम्मान निधि योजना अंतर्गत सरकारଙ୍କ तरफରୁ ବର୍ଷକୁ 6000 ଟଙ୍କା ଯେମିତିକି 2,000 ଟଙ୍କା କିସ୍ତି ଭାବରେ ଦିଆହେଉଛି। ତାହାର ବେନିଫିଟ୍ ଯଦି ନେବା ଅଛି ତ ଏହି ଭିଡ଼ିଓଟିକୁ ଫାର୍ଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖନ୍ତୁ ଏବଂ ଏଥିରେ କ'ଣ କ'ଣ ପ୍ରୋସେସ୍ ରହିଛି, କ'ଣ ଡକୁମେଣ୍ଟ ସବୁ ଦେବାକୁ ପଡ଼ିବ, ତାର ଲାଇଭ୍ ପ୍ରୋସେସ୍ ଦେଖାଯାଇଛି। ଆପଣ ସିଏସ୍ସି ମାଧ୍ୟମରେ କେମିତି କରିବେ ଏବଂ ସେଲ୍ଫ ରେଜିଷ୍ଟ୍ରେସନ କେମିତି କରିପାରିବେ ତାହାର ପ୍ରୋସେସ୍ ଲାଇଭ୍ ଦେଖାଯାଇଛି। ତ ଫ୍ରେଣ୍ଡସ୍, ଡେରି ନ କରିକି itaର୍ଟ କରିବା। सीएससी पोर्टाल लॉगिन करंतु एवं सीएससी पोर्टाल लॉगिन कर सारला परे एमिति तलकू टिके स्क्रॉल करंतु तेरे पीएम किसान आसीबो सेतिरे क्लिक करंतु। क्लिक कर सारला परे व्यू प्रोडक्ट ऊपर क्लिक करंतु एवं सीएससी लॉगिन रे क्लिक करंतु। न्यू फार्मर रजिस्ट्रेशन पाई फार्मर रजिस्ट्रेशन ऊपर क्लिक करंतु एवं आधार नंबर फिलअप करंतु एवं स्टेट सिलेक्ट करंतु। तापरे आधार जो मोबाइल नंबर रजिस्ट्रेशन थी से नंबर टी एंटर करंतु। गेट मोबाइल ओटीपी ठारे क्लिक करके ओटीपी एंटर करके सबमिट पर क्लिक करंतु। तापर कस्टमर फिंगर को कैप्चर करंतु, जहाँकर अप्लाई करुथिबे ताहांको फिंगर कैप्चर करंतु। तापर एमिति फार्मर पर्सनल डिटेल्स टी आसी जिवो। एतिरे फिलअप हो जाइथिबो ऑटोमेटिक एवं जोटा मैंडेटरी सेटा सिलेक्ट करने को पड़ो, जमीक डिस्ट्रिक्ट सब डिस्ट्रिक्ट ब्लॉक विलेज एमती से सिलेक्ट कर सारा कैटेगरी पर सिलेक्ट करंतु। तापरे फार्मर टाइप स्मॉल 1 ରୁ 2 हेक्टर भितर अच्छी तो अदर में क्लिक कली। तापर मोबाइल नंबर देकी फादर नेम दियंतु। तापर लैंड रजिस्ट्रेशन आईडी ए आईडी टी केमिति मिलिबो तो चलंतु न्यू टैब रे जाइकी भूलेक ओडिशा सर्च करंतु। भूलेक ओडिशा सर्च कर सारला परे तार ऑफिशियली वेबसाइट टा आसी जिवो। एमिति भूलेक ओडिशा सेतिरे व्यू प्लॉट डिटेल्स बाय इंक्वायरी प्लॉट आईडी सेतिरे क्लिक करिकी एतिरे डिस्ट्रिक्ट तहसील विलेज ए सब सिलेक्ट करने को पड़ो। तापर खतियान नंबर एवं प्लॉट नंबर देकी सर्च रे क्लिक करंतु। आसीजिवो लैंड रजिस्ट्रेशन आईडी टा सेते ताहाकू कॉपी करके एथिरे पेस्ट करंतु। पेस्ट कर सारला परे रेशन कार्ड नंबर टी एंटर करंती। रेशन कार्ड नंबर टी मैंडेटरी अटे तो सेटा निहाती भाବରେ देवा दरकार। तापरे लैंड डिटेल्स टी ऐड करने को पड़ो तो ऐड ऊपर क्लिक करिकी जहाँकर अप्लाई करुछंती तांकर जमी पटारे थिबो सब किछि तो सेटा एतिरी खाता नंबर खसरा नंबर एवं एरिया इन हेक्टर सब सिलेक्ट करंतु। सिलेक्ट कर सारला परे ऐड ऊपर क्लिक कर दियंतु। ऐड ऊपर क्लिक कर सारला परे चूज फाइल ऊपर क्लिक करंतु एवं जमी पटाटी अपलोड करंतु। तार मैक्सिमम 200 KB भीतर थिबा दरकार पीडीएफ फाइल। तेरे सेव ऊपर क्लिक कर सारला परे एमिति प्लीज ट्राई अगेन एमिति एरर आसुची सेति पई ओके ऊपर क्लिक करंतु एवं सेल्फ रजिस्ट्रेशन करने को पड़ो। तो पीएम किसान सर्च करंतु तार ऑफिशियली वेबसाइट टा आसी जिवो। से वेबसाइट रो लिंक मो वीडियो रो डिस्क्रिप्शन रे दे देछि। एथिरे न्यू फार्मर रजिस्ट्रेशन आसी जिवो सेतिरे क्लिक करंतु। क्लिक कर सारला परे एमिति आसीबो अर्बन कि रूरल तो रूरल रो मु अप्लाई करूछि तो सेति पई आधार नंबर टी एंटर करंतु। तापर मोबाइल नंबर जो मोबाइल नंबर की आधार कार्ड रे लिंक थिबा दरकार निहाती भाबरे एटा मैंडेटरी अटे आ एटा ओटीपी माध्यम रे एटा वेरीफाई करा जिवो। और स्टेट सिलेक्ट करके एथिरे कैप्चा कोड दियंतु। तापर गेट ओटीपी ठारे क्लिक करंतु।
ଓଟିପିଟା ଆସିଥିବ ମୋବାଇଲ୍ ନମ୍ବରକୁ। ତ ସେଇ ଓଟିପିଟା ଫିଲ୍ଅପ୍ କରିକି ଆଉ ଥରେ କ୍ୟାପଚା କୋଡ଼୍ ଦେବାକୁ ପଡ଼ିବ। ତାପରେ ସବମିଟ୍ ଉପରେ କ୍ଲିକ୍ କରନ୍ତୁ। ସବମିଟ୍ ଉପରେ କ୍ଲିକ୍ କରିସାରିଲା ପରେ ଆଧାରରେ ରେଜିଷ୍ଟ୍ରେସନ୍ ଥିବା ମୋବାଇଲ୍ ନମ୍ବରକୁ ଆଧାର ଓଟିପିଟା ଯାଇଥିବ, ସେ ଓଟିପିଟା ଏଥିରେ ଫିଲ୍ଅପ୍ କରନ୍ତୁ। ଫିଲ୍ଅପ୍ କରିସାରିଲା ପରେ ଆଉ ଥରେ କ୍ୟାପଚା କୋଡ଼୍ ଦିଅନ୍ତୁ। କ୍ୟାପଚା କୋଡ଼୍ ଦେଇକି ଭେରିଫାଏ ଆଧାର ଓଟିପିଟାରେ କ୍ଲିକ୍ କରନ୍ତୁ। ଆସିଯିବ ପର୍ସନାଲ୍ ଡିଟେଲ୍ସଟି ସବୁକିଛି। ତ ଯେମିତି ସେଥିରେ ଆମେ ରେଜିଷ୍ଟ୍ରେସନ୍ କରିଥିଲା ସେମିତି ଏକା କରିବାକୁ ପଡ଼ିବ। ତ ଡିଷ୍ଟ୍ରିକ୍ଟ, ସବ୍ ଡିଷ୍ଟ୍ରିକ୍ଟ, ବ୍ଲକ, ଭିଲେଜ୍, କ୍ୟାଟେଗୋରୀ, ଫାର୍ମର ଟାଇପ୍ ଏସବୁ ସିଲେକ୍ଟ କରିବାକୁ ପଡ଼ିବ। ଏଇଟା ମ୍ୟାଣ୍ଡେଟରୀ ଅଟେ। ବାକି ସବୁ ଫିଲ୍ଅପ୍ ଅଟୋମେଟିକ୍ ହେଇଯାଇଥିବ। ଏସବୁ ନିହାତି ଭାବରେ ଫିଲ୍ଅପ୍ କରନ୍ତୁ। ତାପରେ ଫାଦର ନେମ୍ ଦିଅନ୍ତୁ। ଏଥିରେ ଫାଦର ନେମ୍ ଆସୁନାହିଁ। ଆଧାର ଓଟିପି ମାଧ୍ୟମରେ କଲେ କି ଫିଙ୍ଗରରେ କଲେ ବି ଲ୍ୟାଣ୍ଡ ରେଜିଷ୍ଟ୍ରେସନ୍ ଆଇଡ଼ି ସେଇଟାକୁ ହିଁ କପି କରିକି ପେଷ୍ଟ କରନ୍ତୁ, ଯେଉଁଟା ଆଗରେ ଆମେ କରିଥିଲା। ସେମିତି ସେ ସାଇଟ୍କୁ ବୁଲେଇକି ଓଡ଼ିଶା ସାଇଟ୍କୁ ଯାଇକି ସେମିତି ସର୍ଚ୍ଚ କରିକି ଏମିତି କପି କରିକି ପେଷ୍ଟ କରନ୍ତୁ ଲ୍ୟାଣ୍ଡ ରେଜିଷ୍ଟ୍ରେସନ୍ ଆଇଡ଼ିଟି। ପେଷ୍ଟ କରିସାରିଲା ପରେ ରେସନ୍ କାର୍ଡ଼ ନମ୍ବରଟି ଦିଅନ୍ତୁ। PM କିଷାନ ମନ୍ଧନ ଯୋଜନା ସେଥିରେ ୟେସ୍ କି ନ ସିଲେକ୍ଟ କରନ୍ତୁ। ମୁଁ ୟେସ୍ରେ କ୍ଲିକ୍ କଲି ଏବଂ ଏଥିରେ ବି ଲାଇନ୍ ଡିଟେଲ୍ସଟି ଆଡ଼୍ କରିବାକୁ ପଡ଼ିବ। ତ ଆଡ଼୍ କରନ୍ତୁ ଖାତା ନମ୍ବର, ଯେମିତି ଖସରା ନମ୍ବର ଏବଂ ଏରିଆ ଇନ୍ ହେକ୍ଟର ଏସବୁ ଫିଲ୍ଅପ୍ କରନ୍ତୁ। ସିଲେକ୍ଟ କରିସାରିଲା ପରେ ବ୍ରାଉଜର୍ ଉପରେ ସେ କ୍ଲିକ୍ କରନ୍ତୁ। ଏଥିରେ କରନ୍ତୁ ଫାର୍ଷ୍ଟ। ଆଡ଼୍ କରିସାରିଲା ପରେ ହିଁ ବ୍ରାଉଜର୍ ଉପରେ କ୍ଲିକ୍ କରିକି ଜମି ପଟ୍ଟାଟି ଅପଲୋଡ଼୍ କରିବାକୁ ପଡ଼ିବ। ବ୍ରାଉଜର୍ ଉପରେ କ୍ଲିକ୍ କରିକି ଜମି ପଟ୍ଟାକୁ ଅପଲୋଡ଼୍ କରନ୍ତୁ। 200 କପି ଭିତରେ ଥିବା ଦରକାର PDF ଫାଇଲ୍। ତାପରେ ସେଭ୍ ଉପରେ କ୍ଲିକ୍ କରନ୍ତୁ। ସେଭ୍ ଉପରେ କ୍ଲିକ୍ କରନ୍ତୁ ଏବଂ ସେଭ୍ ଉପରେ କ୍ଲିକ୍ କରିସାରିଲା ପରେ ଦେଖନ୍ତୁ ଫ୍ରେଣ୍ଡସ୍, ଆପଣ ଯେଉଁଟା ଆପ୍ଲାଏ କରୁଥିଲେ ସେଇଟା ସକ୍ସେସଫୁଲ୍ ରେଜିଷ୍ଟ୍ରେସନ୍ ହେଇଯାଇଛି। ସକ୍ସେସଫୁଲ୍ ରେଜିଷ୍ଟ୍ରେସନ୍ ହେଇଯାଇଛି। ରେକର୍ଡ଼ ହାଜ୍ ବିନ୍ ସବମିଟ୍ ସକ୍ସେସଫୁଲି ୟୋର୍ ଫାର୍ମର ଆଇଡ଼ି ଏମିତି ଆସିବ। ତ ଆପଣ କ'ଣ କରିବେ କି CSC ପୋର୍ଟାଲ୍ ଯେଉଁ ରେଜିଷ୍ଟ୍ରେସନ୍ ପୋର୍ଟାଲ୍କୁ ଯିବେ, PM କିଷାନ ରେଜିଷ୍ଟ୍ରେସନ୍ ପୋର୍ଟାଲ୍କୁ। ସେଥିରେ ମେକ୍ ପେମେଣ୍ଟ ଅପସନ୍ଟି ଥିବ, ସେଥିରେ କ୍ଲିକ୍ କରନ୍ତୁ ଏବଂ ଆଧାର ନମ୍ବରଟି ଏଣ୍ଟର କରନ୍ତୁ। ତାପରେ କ୍ୟାପଚା କୋଡ଼୍ଟି ଫିଲ୍ଅପ୍ କରନ୍ତୁ ଏଥିରେ। ଏବେ ସର୍ଚ୍ଚ ଉପରେ କ୍ଲିକ୍ କରନ୍ତୁ। ଦେଖନ୍ତୁ ଫ୍ରେଣ୍ଡସ୍, ତାଙ୍କର ଡିଟେଲ୍ସଟି ଆସିଯାଇଛି ସବୁ। ତ ଏଥିରେ ମେକ୍ ପେମେଣ୍ଟ କରିବାକୁ ପଡ଼ିବ। ମେକ୍ ପେମେଣ୍ଟ ଉପରେ କ୍ଲିକ୍ କରିକି ପାସୱାର୍ଡ଼ଟି ଏଣ୍ଟର କରନ୍ତୁ।
ଭ୍ୟାଲିଡିଟିରେ କ୍ଲିକ୍ କରିକି ଆମକୁ ଯେଉଁ ୱାଲେଟ୍ ପିନ୍ଟା ଏଣ୍ଟର କରିକି ସବମିଟ୍ କ୍ଲିକ୍ କରନ୍ତୁ। ଦେଖନ୍ତୁ ଫ୍ରେଣ୍ଡସ୍, ୟୋର ରେଜିଷ୍ଟ୍ରେସନ୍ ପେମେଣ୍ଟ ଡନ୍ ସକ୍ସେସଫୁଲି। ଏଇ ପ୍ରିଣ୍ଟଟା କାଢ଼ିକି ଆପଣଙ୍କ କଷ୍ଟମରକୁ ଦେଇପାରିବେ, ଯାହାଙ୍କର ଆପ୍ଲାଏ କରିଛନ୍ତି ତାଙ୍କୁ ଦେଇପାରିବେ। ତ ଧନ୍ୟବାଦ ଫ୍ରେଣ୍ଡସ୍, ଆଜିର ଭିଡ଼ିଓ ଏତିକିରେ। ତ ଆଉ ଗୋଟେ ଭିଡ଼ିଓରେ ଦେଖା ହେବା। ନମସ୍କାର।